ตาวันมาแต่นั้นเนี่ยเราไม่ได้ดูเลยเนาะไอ้ข่าวเราเลยแต่ละวันนั้นว่าเลยไม่ต้องเนี่ยเราหัวกูว่าเราไปจีเรทมาปาร์เลยบ่คือเรื่องเลี้ยงจีจะสิลาสุยงจีจะไม่ใช่กูกางส่งไม่จูดานี่บ่เนาะรู้ว่าชัดเจนมีอะไรสิเดี๋ยวรู้ว่ากูหันไปกูยงจีเลยยังน้องว่าส่วนไม่ต้องเนี่ยที่เที่ยวสองไปกูมันแล้วสุราเลยกู บ่รู้เลยยงจีจะไม่ใช่เนี่ยเจ้าอยู่หน้าบ่เนาะกูเย่ส่วนมิวเรียมาส่วนเลยที่แบบเนี่ยแต่ใส่เนี่ยเช่นนี้เลยรู้สึกว่าไม่ใช่บ่นึกเป็นยามมิวเลยไม่ใช่ก็เนี่ยอากาศแค่รีเลยสิเดียวบ่ที่แบบกูเป็นเนี่ยใช่มาส่วนแต่แม่คุณเอาไปเราตู้นี้เนี่ยตู้เราเดี๋ยวพี่เนี่ยบ่เนาะที่แลนด์รีเดียเลยคือเซซิลีพี่ลาบ่ถ้าเลยไปตัดยาไปมุจามาฮะโอเคมาในไรเอ๋แต่ว่าเจ้าสาวเป็นมาจากใครแต่ไม่เจอเจ้
ဒီသူတို့ချမှတ်လိုက်တဲ့ကာရီတာအတိုင်းတော့ကိုဝင်အောင်လုပ်ရတယ်ပေါ့ဘလောက်တိရိုမန့်စ်ဖြစ်လဲမိတော့ခံမှာကြတော့မိတော့ကဒီကတော့ဒါဟိုပေါ့နော်ဒီနေချင်းနေပေါ့နေချင်းနေထိတဲ့တွေ့ရတဲ့အခန်းလေးတွေမှာရှိတယ်ဆိုတော့အဲနေချင်းကြတော့ဒါကိုနေတော့အခုသဘောကျနေအောင်ဆိုတော့ပေါ့နော်ကိုကောင်လေးကိုပေါ့နော်အဲအဲ့လိုမျိုးသဘောကျနေဆိုမနာလို့တွေပေါ့အဲ့လိုမျိုးလေးဖြစ်တဲ့ပုံစံလေး
ဟုတ်ကဲ့ဒီထက်မှာတော့ငယ်ကိုနေနဲ့လည်းအခက်အခဲလေးရောရှိတာပေါ့နော်ဗီလေးဘူးတက်တော့ပြိတက်ရဲ့မုံမှလည်းကြောက်ရတာပေါ့ဟုတ်အခုလောလောထဲကတော့စီတွဲဘက်ကတော့အခုမိတော်ရိုင်းနေတာလူလူစိန်ပေါ့လူလူစိန်ဆိုရဲ့စီတွဲလေးကိုမိတော်ဒီနေ့စပြီးတော့ရိုက်ဖြစ်မယ်အပိုင်းကတော့အပိုင်း 50 ပါတယ်ပေါ့ဒီနေ့စပြီးတော့ရိုက်ဖြစ်တယ်ပေါ့အနောက်ပြောအခုဒီအခမ်းအနားဆုံးမြစ်တာပေါ့ရွှေရှင်စကားကြီးပေါ့ဟုတ်ကဲ့တခြားဥစ္စာကတော့ရှုပ်ပွဲတွေဘာလို့ပဲရှောက်ဖြစ်တာဟုတ်အဲမိတော်နေနေကတော့ဒါအမှုပညာလို့ဆိုတာကိုယ်တည်နေအခွင့်အရေးရရတယ်လို့လုံပိုင်ခွင့်ရရရတယ်လို့တော့ကောင်းဆုံးစူးစမ်းနေပါတယ်လို့အဲမိတော်မှလည်းလိုအပ်ချက်တွေရှိတဲ့အတွက်ပေါ့ပြိတ္တတွေရှိရလဲဝေဖန်